ସରସ୍ୱତୀ ପୂଜାର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା ଫ୍ରେଣ୍ଡ ମାନେ। ତ ଆମର କଲୋନୀର ପୂଜା ମଣ୍ଡପରେ ମାଙ୍କ ଦର୍ଶନ କରିନଉନ୍। ତ ପୂଜାର ଗୁଟେ ଦିନ ଆଗରୁ ନା ପ୍ରିପାରେସନ୍ ଷ୍ଟାର୍ଟ ହେଇଯାଇଥିଲା। ତ ସନ୍ଧ୍ୟାରେ ଆମେ ସମସ୍ତେ ସଜବାଜ ହେଇକିନା ତଲକେ ଯାଇଥିଲୁ ଆଉ ବହୁତ ମଜା ମଜଲିସ୍ କରିକିନା ମାଙ୍କୁ ନେଇକିନା ଆସିକିନା ପୂଜା ମଣ୍ଡପରେ ସ୍ଥାପନା ବି କରେଇଲୁ। ଦେଖୁନ୍ ତ କେତେ ସୁନ୍ଦର ହେଇଛେ ପେଣ୍ଟିଂ। ଏଇଟା ଆମର CRC ଫ୍ୟାମିଲିର ଜଣେ ମେମ୍ବର ବନେଇଛନ୍। ଦେଖୁନ୍ କେତେ ସୁନ୍ଦର ଲାଗୁଛେ ପୁରା। ପ୍ରିସା ବି ବହୁତ ଏନ୍ଜୟ କରୁଥିଲା। ସେ ତ ଖାଲି ଷ୍ଟେଜ୍ ଉପରୁ ଉତରିବାର ତାର ଇଚ୍ଛା ନାଇଁ ଥି। ଛୁଆମାନଙ୍କର ନେ ବହୁତ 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 ଡାନ୍ସ କରୁଥିଲା। ମତେ ଖାଲି ଛାଡ଼ି ଦିଅ, ମୁଇଁ ଇନ ଥିସିନ କହୁଥିଲା। ତାକେ ଆମେ କଷ୍ଟେ ମଷ୍ଟେ ପୁରା ଘରକେ ନେଇକିନା ଆଇସୁ ରାତିରେ। ତ ଆର ଦିନ ସକାଲୁ ନେ ବେବିର ବାପା ଡ୍ୟୁଟି କାଜେ ବାହାରି ପଡ଼ଲେ। ତ ବେବି ବି ଉଠି ଯାଇଥିଲା ନ, ହେଲେ ସେ ଟିକେ ଚିଡ଼ ଚିଡ଼ ହଉଥିଲା ବୋଲେ ମତେ ରେଡ଼ି ହେବାରେ ବହୁତ ଅସୁବିଧା ହେଲା। ବହୁତ ଟାଇମ୍ ନେଇକିନା ମୁଇଁ ରେଡ଼ି ହେଇଗଲି, ତାକେ ବି ରେଡ଼ି କଲି, ହେଲେ ନି ଯାଇକିନା ତାର ବିଲକୁଲ ବି ଇଚ୍ଛା ନାଇଁ ଥି ଯିବା କାଜେ। ତ ଆମେ ନା ପୂଜା ମଣ୍ଡପରେ ଟିକେ ଲେଟ୍ରେ ପହଞ୍ଚିଲୁ। ସେନୁ ଆସିଲା ପରେ ନା ବେବି ବି ଶୋଇ ପଡ଼ିଥିଲା ବୋଲେ ମୁଇଁ ଲଞ୍ଚଟା ବି କମ୍ପ୍ଲିଟ୍ କରିଦେଇଥିଲି। ଆଉ ସନ୍ଧ୍ୟାରେ ନା ସେନ ଡିନରର ପ୍ରୋଗ୍ରାମ୍ ଥିଲା। ଆଉ ସାଙ୍ଗମାନେ, ଆପଣମାନେ ଯଦି ମୋର ଭିଡ଼ିଓ ଭଲ ଲାଗୁଛି ବୋଲେ ମୋର ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ କରୁନ୍। Thank you.